སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་དེ་རིང་ང་དང་སློབ་ཚན་པོ་དེ་ནས་བཤེས་པའི་སྤྲིངས་ཡིག་དེ་ནས་ཤོ་ལོ་ཀ་30་པའོ་ཡིན། ཤོ་ལོ་ཀ་30་པའི་ནང་ཁེ་ཏེ་ནང་དེ་ནས་ང་དང་ཅི་གསུངས་ཏེ་འདུག་ཞུ་ན། ཁྱོད་ཀྱིས་བྲམ་ཟེ་དགེ་སློང་གླ་དང་ནི། གྲོང་དང་ཡབ་ཡུམ་མགྲོན་དང་ཡབ་ཡུམ་བདག་དང་བཙུན་མོ་དང་། འཁོར་གྱི་སླད་དུའང་སྡིག་པ་མི་བགྱིད་དེ། དམྱལ་བའི་རྣམ་སྨིན་སྐལ་ནོན་འགའ་མ་མཆིས་གསུངས་ཏེ་འདུག་ལེ། སོང་པ་སང་ན་ད་དེ་ཀ་ན་ཅི་གསུངས་ཏེ་འདུག་ཟེར་ན་དེ་ནས་ག་ང་དང་རྒྱལ་པོ་བདེ་སྤྱོད་བཟང་པོ་ལ་སོགས་པའི་ང་དང་སུ་དང་སུ་ཞིག་ཡིན་ན་ཡང་རང་གི་ད་དགེ་བའི་བཤེས་གཉེན་ཟེར་ནའང་བླ་མ་དང་ག་དེ་ན་ཙོགས་ལ་བྲམ་ཟེ། དེ་ན་ཙོགས་ལ་ག་ཁེ་ཏེ་ན་དགེ་སློང་། དེ་ན་ཙོགས་ལ་ང་དང་མགྲོན་པོ་ཡབ་ཡུམ་དང་བཙུན་མོ་འཁོར་རྣམས་ཀྱི་དོན་དུ་ང་དང་སྡིག་པའི་ལས་མ་ཅོ་ཟེར་ཏེ་ནོག། གའོ་ང་དང་ཁེ་ཏེ་ནང་དེ་ཟུག་ཡོང་ཅེས་ཡོད་དེ་ནོག། དཔེར་ན་ང་དང་ཆོས་ལུགས་གཞན་ནི་ནང་དཔེར་ན་ཧིན་དུའི་ཆོས་ལུགས་ངོ་ནི་ནང་ཁེ་ཏེ་ནང་ལྷ་མཆོད་པ་ཕུལ་མཁན་ཅོས་ཏེ་དེ་ནི་ལྷ་ག་ང་དང་སྐུ་རིམ་སོགས་ཅོ་མཁན་ཅོས་ཏེ་ར་མ་བ་ལང་བྱ་ཟེར་ར་ཙོགས་ཨི་ཟུག་བསད་དེ་ཁྲག་ངུན་གསོལ་འདུག་ག་ལེ། འོ་དེ་ངུན་ཁེ་ཏེ་ནང་ད་ཁོ་རང་ངོ་ནས་བསམ་བློའི་ནང་ཆོས་ཡིན་ནོག་བསམ་མ་ནོག། ཡིན་ན་ཡང་ཆོས་འགྱུར་ར་མ་ནོག་གསུངས་ཏེ་ནོག། འོ་དེ་ཚང་མ་ང་དང་ནོར་ཏེ་ནོག་ཟེར། ད་དེ་ན་ཙོགས་ལ་ང་དང་ཧ་ལེ་ག་ཁེ་ཏེ་ན་ག་ང་དང་བར་བར་ལ་རང་གི་དེ་ནས་ག་རིན་པོ་ཆེ་སྐྱོ་འདུག་ཟེར་མཁན་ཙོགས་དེ་ན་ཙོགས་ལ་ད་བྲམ་ཟེ་ཟེར་ན་ད་སྔ་ནས་ང་དང་རྒྱ་གར་རི་ཡང་རིགས་བཞི་ཡོད་པའི་ནང་བྲམ་ཟེ་རིགས་ཟེར་མཁན་པོ་ཁེ་ཏེ་ན་རིགས་རྒྱལ་ལ་དང་རིགས་བཟང་པོ་དང་ཡང་ཆོས་ཅོ་མཁན་ག་བྲམ་ཟེ་རིགས་བྱེད་ངུན་ལྷོག་མཁན། འོ་ཟུག་རེ་ཡོད་ཀྱག། འོ་དོ་ཟེར་དང་ད་ང་དང་ཁེ་ཏེ་ན་འོ་ད་བླ་མ་རིན་པོ་ཆེ་ཡང་མེད་ན་ང་དང་དགེ་འདུན་པ་ཅིག་དང་གདན་འདྲེན་ཞུ་བྱ་ཅོས་ཏེ་སྐུ་རིམ་ཅོ་མཁན་ཅོས་ཏེ་ཡང་འོ་དེ་ཙ་ན་ཤ་བ་ཅིག་དང་བཏང་སྟེ་ཆང་བང་ཅིག་དང་བཏང་ན་འོ་ད་འོ་དེ་ངུན་ན་ཁེ་ཏེ་ན་ང་དང་སྡིག་པའི་ལས་ཡིན་ནོག་གསུངས་ཏེ་ནོག། དག་ས་འདི་ན་ཅི་གསུངས་ཏེ་འདུག། ཁྱོད་ཀྱིས་ཟེར་ན་རྒྱལ་པོ་ཉེ་རང་ངེ་ཟེར་ཏེ་ནོག། བྲམ་ཟེ་ཟེར་མཁན་པོ་ཅིག་ཧ་ལེ་ང་དང་སྔར་ད་རྒྱ་གར་ལ་ཡིན་ན་དག་ས་ང་དང་མགོན་པོ་ཀླུ་སྒྲུབ་གོ་དག་ས་ང་དང་ཕྱག་དཔེ་རྩོམ་ཙ་ན་སྐབས་དེ་དུས་རྒྱ་གར་རི་ནང་འོ་ཟུག་རེ་ཡོད་པ་སང་ན་བྲམ་ཟེ་རིགས་ངུན་ལ་ཡང་ཆོས་ཅོ་མཁན་ཅོས་ཏེ་ཡང་ཁོང་གསོལ་ཚིགས་ཕུལ་མཁན་ཅོས་ཏེ་འོ་ད་ཡང་ཨི་ཟུག་སྡིག་པའི་ལས་ཅིག་དང་ཅོ་ཅེས་སང་ཡོང་བ་རྒྱབ། དེ་ན་ཙོགས་ལ་དགེ་སློང་། དེ་ན་ཙོགས་ལ་ལྷ། འོ་ད་ལྷ་ལ་ང་དང་དག་ས་ད་ང་དང་ལ་དྭགས་ངུན་ལ་མེད་པ་ནོག། མེད་ན་སྔན་ལ་ལྷ་ཐོ་ངུན་ལ་ཡང་ང་དང་ར་མ་ཅིག་དང་བསད་དེ་ཡང་དེ་བའི་ཁྲག་པོ་ལྷ་ཐོའི་ཀ་གསོལ་ཇ་ཅིག་དང་ཡོང་འདུག་ཨ་ལེ། འོ་དེ་ནང་པ་སངས་རྒྱས་པའི་ཆོས་ལུགས་སི་སྤྱོད་སྟངས་ཅིག་རྩ་བ་སྙིང་ན་མ་ནོག་ཨ་ལེ། ད་དེ་ན་ཙོགས་ལ་དགེ་སློང་ཟེར་མཁན་པོ་ཅིག་ང་དང་དེ་ངུན་ལ་ཡང་བར་བར་ལ་ང་དང་འོ་དེ་ང་ཡོང་ཆ་ནོག། དཔེར་ན་ང་དང་མདང་དེ་རིང་ད་རྩ་བའི་ཉུང་ཙེ་སོང་སྟེ་ནོག། སྔན་མ་ན་ང་དང་ལ་དྭགས་ངུན་ལ་ག་བསྐང་གསོལ་བཏང་ཙ་ན་ར་མ་ལུག་ཅིག་དང་བསད་དེ་ཡང་བསྐང་གསོལ་བཏང་ཆ་ཟེར་ཟུག་ལུགས་སོང་ཡོང་འདུག་ཨ་ལེ། གསུངས་པ་སང་ན་ད་ང་དང་སུ་དང་སུ་ཞིག་ཡིན་ན་ཡང་ཟེར་ཏེ་ནོག། བྲམ་ཟེའི་དོན་དུ་ཡིན་ནའང་འདྲ། དགེ་སློང་གི་དོན་དུ་ཡིན་ནའང་འདྲ། ལྷ་ཡི་དོན་དུ་ཡིན་ནའང་འདྲ། དེ་ན་ཙོགས་ལ་ང་དང་མགྲོན་པོ། བར་བར་ལ་ང་དང་མི་མགྲོན་པོ་ཅིག་དང་ཡོང་ཟེར་མཁན་པོ་ཅིག་ཡང་བྱ་ཤ་ཁྱོངས་ཏེ་བྱ་བསད་ཅེས། དེ་ན་ཙོགས་ལ་ར་མ་བ་ལང་ཅིག་དང་བསད་ཅེས། དེ་ན་ཙོགས་ལ་རང་ཡང་ཕ་མའི་ཡབ་ཡུམ། ཧ་ལེ། དེ་ན་ཙོགས་ལ་རང་ཡང་བཙུན་མོ། འོ་དེ་ན་ཙོགས་ལ་རང་ཡང་འབངས་འཁོར་གཡོག། འོ་ད་སུ་ཞིག་གི་དོན་དུ་ཡང་ག་སྡིག་པ་མི་བགྱིད་དེ་ཟེར་འདུག་ཨ་ལེ། མགྲོན་དང་ཡབ་ཡུམ་དང་བཙུན་མོ་རྣམས་དང་འཁོར་གྱི་སླད་དུའང་ཟེར་ན་འོ་ད་སུའི་དོན་དུའང་ཟེར་ཏེ་ནོག། འོ་ད་སྡིག་པ་དང་འདྲེས་པའི་ལས་རྩ་བ་ཉིད་ནས་མ་ཅོ་ཟེར་ཏེ་ནོག། གལ་ཏེ་ཁོང་ཚང་མས་ཡིན་ཅེས་པོ་ད་ང་དང་ཟེར་ནོག་པ། ང་རང་དོན་དག་མེན། གཞན་ནི་དོན་དག་ཡིན། དགེ་བའི་བཤེས་གཉེན་ནི་དོན་དག་ཡིན། ལྷ་ཡི་དོན་དག་ཡིན། བླ་མའི་དོན་དག་ཡིན། བྲམ་ཟེའི་དོན་དག་ཡིན་བསམ་ཅིག་ག་དེ་བོ་ཁེ་ཏེ་ན་ང་དང་ད་རུང་རྒྱལ་ལ་བཟང་པོ་ག་དེ་བོ་ཁེ་ཏེ་ན་ད་རུང་གཞན་ལ་ངོམ་ཤ་ཞིག་བསམ་མ་ནོག་མ་ནོག་ཟེར་ཏེ་ནོག། ཅི་ཡ་ཟེར་ན་ཁོ་སྡིག་པ་དང་འདྲེས་པའི་ལས་ཡིན་པ་སང་ན་སྡིག་པ་དང་འདྲེས་པའི་ལས་ཤིག་ཅོས་པ་ན་ཕར་ལ་ག་འབྲས་བུ་ངན་པ་ཞིག་འབྲས་བུ་སྡུག་བསྔལ་ཞིག་སྨིན་ཏེ་ཡོང་ང་ནོག་མ་གཏོགས། འབྲས་བུ་བཟང་པོ་རྩ་བ་ཉིད་ནས་སྨིན་ན་མ་ནོག་ཟེར་ཏེ་ནོག། སོང་པ་སང་ན་ད་ང་དང་སུ་དང་སུ་ཞིག་ཡིན་ན་ཡང་ཟེར་ཏེ་ནོག། དགེ་སློང་བྲམ་ཟེ་མགྲོན་པོ་ཡབ་ཡུམ་བཙུན་མོ་འཁོར་སུའི་སླད་དུའང་སྡིག་པ་དང་འདྲེས་པའི་ལས་མ་ཅོ་ཟེར་ཏེ་ནོག། ཧ་ལེ། སླད་དུའང་སྡིག་པ་མི་བགྱིད་ཟེར་ཏེ། འོ་ད་ཅི་སྡིག་པ་ཡིན་ན་ཅི་ཡོད་ཀྱག་ཟེར་ན་ང་དང་སྡིག་པ་ཁེ་ཏེ་ན་ཧ་ལེ་ལས་མ་བྱས་པ་དང་མི་འཕྲད་བྱས་པ་ཆུད་མི་ཟ་ཟེར་ནོག། ནམ་ཞིག་ང་ཏང་དགེ་བའི་ལས་ཤིག་ཡིན་ན་འདྲ་སྡིག་པའི་ལས་ཤིག་ཡིན་ན་འདྲ་ག་ང་ཏང་མ་ཅོ་བ་དེ་རྣམ་སྨིན་པོ་ང་ཏང་མྱོང་ང་མ་ནོག་ཟེར་དོ། ཅོས་པ་ན་ཕར་ལ་དེ་ལས་པོ་གོར་ལ་ཆ་མ་ནོག། དེ་ལས་པོའི་རྣམ་སྨིན་ནི་འབྲས་བུ་ཁེ་ཏེ་ན་ང་ཏང་སྨིན་ཏེ་ཡོང་ང་ནོག་ཟེར། ད་དེ་ན་སོང་པ་སང་ན་ལས་པོ་ལ་ཁེ་ཏེ་ན་ལས་དཀར་པོ་དང་ནག་པོ་ཡང་མེད་ན་དགེ་བ་དང་སྡིག་པ་བཟང་པོ་དང་ངན་པ་ཟེར་ཏེ་ལས་ཨེ་ནི་ཁག་མི་འདྲ་བ་གཉིས་ཡོད་པ་སང་ན་བཟང་པོའི་འབྲས་བུ་བཟང་པོ་སྨིན་ཏེ་ཡོང་ང་ནོག། ངན་པའི་འབྲས་བུ་ངན་པ་སྨིན་ཏེ་ཡོང་ང་ནོག་གསུངས་ཏེ་ནོག། ད་དེའོ་སོང་པ་སང་ན་ཨེ་ནི་དེ་ཀ་ན་ཁེ་ཏེ་ན་ང་ཏང་ཅི་ནོག་ཟེར་ན་ད་གལ་ཏེ་ང་ཏང་སུ་དང་སུ་ཞིག་ཡིན་ན་ཡང་ང་ཏང་གཞན་དོན་ཅོ་མཁན་ཅོས་ཏེ་ཨེ་ནི་ང་རང་དོན་དུ་མེན་ང་སྒེར་ཏེ་ན་ལྷ་ཡི་ག་ང་ཅི་ཨེ་ནི་ཡུལ་ལྷ་གཞི་བདག་ཅི་དང་མང་པོ་འོ་དེ་ལྷ་ཐུགས་མཉེས་ཤེས་སི་ཕི་ལ་འོ་དེ་ལྷ་ཁེ་ཏེ་ན་ང་ཏང་ཨི་བོ་བྱིན་རླབས་དང་དངོས་གྲུབ་ཡོང་ཅེས་སི་ཕི་ཡ་ཁོང་གི་དོན་དག་ང་སྲོག་བཅད་དེ་མ་གཏོགས་ང་རང་དོན་དག་སྲོག་བཅད་དེ་མེན་ཟེར་མཁན་ཙོགས། ཁོང་གི་དོན་དག་ང་རྫུན་བཏང་སྟེ་མ་གཏོགས་ང་རང་གི་དོན་དག་ང་རྫུན་བཏང་སྟེ་མེན་ཟེར་མཁན་ཙོགས་རེད། དཔེར་ན་ག་ང་ཏང་དཔེར་ན་མི་ཞིག་གིས་གཞན་ལ་མགོ་སྐོར་ཅིག་བཏང་ན་ཅི་དང་རྫུན་ཕྲ་མ་ཅི་དང་ཡོར་གུ་ཕྲ་གསུམ་བཀོལ་ལེ་ན་ང་རང་ཆེད་དུ་ད་མེན། ངའི་ཕ་མའི་དོན་དག་ཡིན། ཕ་མའི་དོན་དག་རྫུན་བཏང་ན་འགྱོད་པ་མེད་ཀྱག། ཅི་ཡ་ཟེར་ན་ཨེ་ནི་ང་ཏང་ཆོས་ངོ་ནི་ནང་ཁེ་ཏེ་ན་ཨེ་ནི་ཕ་མ་ཞབས་ཕྱི་ཞུ་དགོས་ས་ན་ཕ་མ་ཞབས་ཕྱི་ཞུ་ན་དགེ་བ་ཡོང་འདུག་བསམ་སྟེ་འོ་ཟུག་ཟེར་རིན་ཅིག་སྙད་བཏགས་ཅིག་ང་ཏང་རྫུན་དང་ཕྲ་མ་དང་མགོ་སྐོར་བཏང་ན། འོ་དེ་ང་ཏང་ཆོས་ལ་འགྱུར་ར་ནོག་ག་ཟེར་ན་ཆོས་ལ་འགྱུར་ར་མ་ནོག་ཟེར་དང་། དཔེར་ན་ག་ང་ཏང་དེ་ནི་ནང་ཡང་བུ་ཚ་ཞིག་ཡང་ན་ཨེ་ནི་ག་ང་ཏང་ག་ཨབ་སེར་ཡང་མེན་ན་ང་ཏང་དཔོན་པོ་ཆེན་མོ་ལྡན་ཏེ་ཨོ་ཕིས་ཅིག་དང་ན་ལས་ཅོ་ཡིན་ཅིག། ཨེ་ནི་ད་དེ་ཀ་ན་ང་ཏང་དང་དེ་རིང་ཡང་ཕག་སུབ་ཟ་ཅེས་སི་གོ་སྐབས་ཡོད་པ་སང་ན། འོ་ད་ངས་ད་ཕག་སུབ་ཟ་ན་ཅང་སྐྱོན་མེད་ཀྱག། ང་རང་གཅིག་པའི་དོན་དག་མེན། ཅི་ཡ་ཟེར་ན་ངའི་ཕ་མ་རྣམས་ལ་ངས་འདི་ཀ་ན་ཕག་སུབ་ཟ་མཁན་པའི་ཀ་ན་ཁེ་ཏེ་ན་ངའི་ཕ་མ་རྣམས་ལ་ཞབས་ཕྱི་ཞུ་ཅེས་ཡིན། ངའི་ཕྲུ་གུ་ལ་སློབ་སྦྱོང་བཏང་ཅེས་ཡིན། དེ་ན་ཙོགས་ལ་ཨེ་ནི་ངས་འདི་ཀ་ན་ངས་ཕག་སུབ་ཟ་ད་ཟེར་པ་ཡིན་ནའང་དེ་ངས་དགོན་པ་ཁེ་ཏེ་ཐོ་རས་ང་ཆོས་ཁུང་ཅིག་བཞེངས་ཡིན། དགོན་པ་སོང་སྟེ་ངས་དེ་ནི་ཀ་མཆོད་རྟེན་ཅིག་བཞེངས་བསམ་ན་འོ་དེ་མ་འགྲིག་ག་ནོག་གསུངས་ཏེ་ནོག། ད་སྐྱོད་ད་ལེ། འོ་སྡིག་པ་དང་འདྲེས་པའི་ལས་ཤིག་ཅོས་པ་ན་ཕར་ལ་ཨེ་ནི་དེ་ང་ཏང་གི་ད་དག་ས་དེ་ཀ་ན་དཔེ་དེ་གསུངས་ཏེ་འདུག་ག་ལེ། ག་བྲམ་ཟེ་དགེ་སློང་འོ་ད་ཁོང་ཚང་མའི་དོན་ལ་ང་ཏང་ཅོ་ཅེས་ཡིན་བསམ་ན་ཡང་དེ་སྡིག་པའི་ལས་ཀྱི་རྣམ་སྨིན་པོ་ཁེ་ཏེ་ན་འོ་ད་འབྲས་བུ་ངན་པ་ཞིག་སྨིན་ཏེ་ཡོད་པ་སང་ན་འོ་དོ་ནམ་ཡང་མ་ཅོ་ཟེར་དང་། ད་གལ་ཏེ་ང་ཏང་དགོན་པ་ཞལ་འདེབས་ཤིག་ཕུལ་ཅེས་ཡིན་ནའང་འདྲ། དགེ་མང་ཇ་ཞིག་ཕུལ་ཅེས་ཡིན་ནའང་འདྲ། འོ་སྐུ་གསུང་ཐུགས་རྟེན་ཅིག་བཞེངས་ཅེས་ཡིན་ནའང་འདྲ། འོ་དོ་ཡོད་ན་རྒྱུ་གཙང་མ་ཞིག་དགོས་ཏེ་ནོག་ལེ། རྒྱུ་གཙང་མ་ག་ཟུག་གི་དགོས་ཏེ་ནོག་ཟེར་ན་རྒྱུ་སྡིག་པ་མི་དགེ་བ་དང་མ་འདྲེས་མཁན་ཅིག་དགོས་ཏེ་ནོག་ལེ། རྒྱུ་གཙང་མ་ཟེར་མཁན་པོ་འོ་དོ་ནོག། འོ་ད་སྡིག་པ་མི་དགེ་བ་དང་འདྲེས་ཏེ་ཨེ་ནི་ང་ཏང་རྒྱུ་ཞིག་བསགས་ཏེ་ཡོད་ན་ད་དོ་སྦྱིན་པ་བཏང་ཡོད་ན་དཔེར་ན་ང་ཏང་དེ་མོ་ཞིག་ན་ཨེ་ནི་མི་གཞན་ལ་མགོ་སྐོར་དང་ཧམ་པ་བཤད་དེ་ཨེ་ནི་ག་པེ་ནེ་ཅི་དང་མང་ཐག་ཆོད་བསགས་ཏེ་ན་འོ་ད་ང་དེ་ནི་ཕེད་པོ་ད་ང་རང་འོ་ཤ་རག། ཕེད་པོ་ང་མི་ཚང་མ་སྦྱིན་པ་བཏང་བསམ་སྟེ་བཏང་ན་འོ་དེ་སྦྱིན་པ་རྣམ་པར་དག་པ་ཞིག་གྱུར་ཏེ་ནོག་ཟེར་ན་མ་ནོག། འོ་ད་དེ་ཀ་ན་ཕེད་པོ་ང་རང་ཟེར་ཨེ་ནི་ཕེད་པོ་ང་ཨེ་ནི་ཆོས་ཕྱོགས་ལ་བཏང་ཡིན་བསམ་སྟེ་འོ་ཟུག་བསམ་བློ་བཏང་ན་དེའོ་ཨེ་ནི་ཆོས་ཕྱོགས་རྣམ་པར་དག་པ་ཞིག་གྱུར་ར་ནོག་ཟེར་ན་རྩ་བ་ཉིད་ནས་གྱུར་ར་མ་ནོག། ད་དག་ས་དེ་རིང་དེ་ཀ་ན་ཁེ་ཏེ་ན་དེའོ་ང་ཏང་བདེན་པ་ཡོང་ཅེས་སི་ཉེན་ཁ་ནང་ཡོང་ཅེས་སི་གོ་སྐབས་མང་པོ་འདུག་ག་ལེ། སོང་པ་སང་ན་ད་ང་ཏང་བདེན་པ་ཨེ་ནི་ཆོས་ཕྱོགས་ལ་བཏང་ཅེས་སི་རྒྱུ་ཞིག་བསགས་ཡོད་ན་འོ་དོ་དྲང་པོ། འོ་གཡོ་སྒྱུ་ཕྲ་གསུམ་མེད་མཁན། གཞན་ལ་མགོ་སྐོར་དང་བསླུ་བྲིད་ཅི་དང་མེད་མཁན་ནི་སྒོ་ནས་བསགས་པའི་ནོར་ཅིག་ཡོད་ན་དེའོ་ཆོས་རྣམ་པར་དག་པ་ཅིག་གྱུར་ར་ནོག། མེད་ན་གྱུར་ར་མ་ནོག། ད་དེ་ན་ཙོགས་ལ་ང་ཏང་སྲོག་གཅོད་པ། ད་འོ་དེ་རིགས་ང་ཏང་མང་པོ་ཡོང་འདུག་ག་ལེ། ཨེ་ནི་བར་བར་ལ་ང་ཏང་ད་རང་མེད་ན་བདེན་པའི་ཨེ་ནི་མགྲོན་པོ་རེ་ཅི་དང་རེ་ཡོང་ངན་པོ་ཅིག། འོ་ད་ཁོ་མགྲོན་པོ་ཡོང་ངན་པོ་ཅིག། ད་དེའོ་ང་ཏང་གཤེགས་མ་བཏང་ན་ད་ག་ན་འགྲིག་གི་ཟེར་མཁན་ཅིག། ཨེ་ནི་ད་ང་ཏང་བདེ་མོ་ཞིག་ན་ཤ་ཡང་དུམ་བདེ་བོ་བཅོས་ཏེ་ཉོས་ཏེ་ཅི་དང་ན་ཐོབ་ཆ་ཡོད་ན་ད་འགྲིག། དེ་མེད་ན་འོ་ད་དེ་དོན་དག་ང་ཏང་ཟེར་ནི་ར་མ་བ་ལང་ཅི་དང་བསད་ཅེས་སི་གོ་སྐབས་ཡང་ཡོང་སྲིད་ད་ནོག་ལེ། འོ་སོང་པ་སང་ན་ད་གལ་ཏེ་དེ་ཡོང་ཡོད་ན། འོ་ད་དེ་འབྲས་བུ་ཁེ་ཏེ་ན་སུས་སྨིན་ན་ནོག་ཟེར་ན་དག་ས་ང་ཏང་དེ་བསགས་ཏེ་ཡོད་ན་པེ་ནེ་དོན་དག་ང་ཏང་གཡོ་སྒྱུ་ཕྲ་གསུམ་འཁྲབ་སྟེ་ཡོད་ན་འདྲ། སྲོག་གཅོད་ཅེས་ཡིན་ན་འདྲ། དེ་ན་ཙོགས་ལ་ང་ཏང་རྫུན་བཏང་ཅེས་རྐུན་མ་རྐུ་ཅེས་སི་རིགས་པོ་ཁེ་ཏེ་ན་འོ་དེ་ཀ་ན་ཡོང་ངད་ཀྱག། འོ་ད་ང་ཏང་བསམ་མ་ནོག་དེའོ་ཨེ་ནི་ངའི་ཕ་མ་དང་ངའི་ཕྲུ་གུ་དང་ཡང་མེད་ན་ནི་ངའི་ད་དགེ་འདུན་ལ་ཕུལ་ཅེས་ཡིན། དེ་ཀ་ན་ད་ང་སྡིག་པ་མེད་འགྲོ་བསམ་མ་ནོག་པ། འོ་ད་སྡིག་པ་ཡོང་ང་ནོག་གསུངས་ཏེ་ནོག། གལ་ཏེ་དེ་སྡིག་པ་བསགས་ན་སུས་བསགས་ཀྱག་ཟེར་ན་སྡིག་པ་ང་ཏང་རང་ནང་རང་བསགས་ཀྱག་ཟེར་ཏེ་ནོག། འོ་གཞན་མི་ཚང་མ་སྡིག་པ་ཁོང་དག་ས་ང་ཏང་བསགས་མཁན་ནི་ཟ་ཅེས་འཐུང་ཅེས་ཡིན་ནའང་འདྲ། རྒྱུ་ནོར་ལོངས་སྤྱོད་ཡིན་ནའང་འདྲ། ནང་ཁང་པ་ཡིན་ནའང་འདྲ། དེ་ད་ཡང་མི་ཚང་མ་ཨེ་ནི་བགོས་ཏེ་ཡང་མེད་ན་སྐལ་བ་ཙོགས་ཨ་ཚང་མ་ལ་ཐོབ་བ་ནོག། ཨ་ཚང་མ་ཁྱེར་ར་ནོག། ཨ་ཚང་མ་ལོངས་སྤྱོད་ད་ནོག། ཟ་ནོག་ཟེར་ཏེ་ནོག། ཡིན་ན་ཡང་འོ་དེ་བསགས་པའི་འབྲས་བུ་ཡང་ན་ང་ཏང་སྡིག་པ་མི་དགེ་བ་བསགས་པའི་འབྲས་བུ་ཁོ་སྡིག་པ་ཡིན་པ་སང་ན། སྡིག་པའམ་ཡང་ན་དེ་སྡིག་པའི་འབྲས་བུ་ཁེ་ཏེ་ན་ཡང་མི་ཚང་མ་སྐལ་བ་ཁྱེར་ཉན་ཆ་ཡོད་ཀྱག་ཟེར་ན་མེད་ཀྱག། ཧ་ལེ་ག་ཟུག་གི་མེད་ཀྱག་ཟེར་ན་ད་ཧ་ལེ་དེ་ཀ་ན་ཁེ་ཏེ་ན་ང་ཏང་དེ་མེད་མཁན་པོ་ཁེ་ཏེ་ན་ཅི་ག་ཟུག་ཡིན་ནོག་ཟེར་ན་པོ་ཅིག་དམྱལ་བའི་རྣམ་སྨིན་སྐལ་སྣོད་མ་འགའ་མ་མཆིས་གསུངས་ཏེ་འདུག་ཧ་ལེ། ཧ་ལེ། འོ་ད་དེ་རྣམ་སྨིན་གྱི་འབྲས་བུ་ང་ཏང་དམྱལ་བའི་ནང་སྐྱེ་ཆ་ཞིག་གི་ལས་ཤིག་བསགས་ཏེ་ཡོད་ན། འོ་དེ་དམྱལ་བའི་གི་ལས་ཀྱི་དམྱལ་བའི་ནང་སྐྱེ་ཆ་སི་ལས་ཀྱི་རྣམ་པར་སྨིན་པའོ། ལས་པོ་ཁེ་ཏེ་ན་སྡིག་པའི་ལས་པོ་ཁེ་ཏེ་ན། ད་ཅི་ང་ཏང་ན་མཉམ་པོ་དེ་ཟ་ཆས་འཐུང་ཆས་ལོངས་སྤྱོད་མཁན་ག་སྡིག་པ་སུའི་དོན་དག་ག་བསགས་ཏེ་ན་འོ་དེ་མི་ཚང་མ་སྐལ་བ་ནས་ན་ཡོང་འདུག་ག་ཟེར་ན། འོ་དེ་མི་ཚང་མ་འོ་དེ་སྡིག་པའང་ཁོང་ཚང་མ་སྐལ་བ་བགོས་ཏེ་བཏང་ཉན་ཆ་ཞིག་འདུག་ག་ཟེར་ན། བཏང་ཉན་ཆ་སང་མེད་ཀྱག། བཏང་ཉན་ན་ཁོང་ཁོང་ང་བགོ་སང་མེད་ནོག། ཁོང་ནས་ནའང་མ་ནོག། ཁོང་དེ་ཀ་སྐལ་བ་སྡིག་པའི་འབྲས་བུ་སྡུག་བསྔལ་བོ་སྐལ་བ་ནན་མཁན་སུའང་ཡོང་ང་མ་ནོག་ཟེར་དང་། འོ་སོང་པ་སང་ན་དམྱལ་བའི་རྣམ་སྨིན་སྐལ་སྣོད་འགའ་མ་མཆིས་ཟེར་ན་འགའ་ཡང་མ་མཆིས་ཟེར་ན་ཅང་དེ་ཟུག་ཅང་ཅི་ཡང་ཅི་ཡང་མེད་པ་ནོག་གསུངས་ཏེ་ནོག། འོ་ད་སྡིག་པ་བོ་སུས་མྱོང་དགོས་ཟེར་ཀྱག་ཟེར་ན་ང་ཏང་རང་ནང་རང་བསགས་མཁན་བོས་མྱོང་དགོས་ཟེར་ཀྱག། ག་སྡིག་པའི་དོན་དུ་ང་ཏང་ག་ཁོང་ཚང་མའི་དོན་དུ་ང་ཏང་སྡིག་པ་ཙམ་ཞིག་བསགས་ཏེ་ཡོད་ན་ག་ལས་ཙམ་ཞིག་བཅོས་ཏེ་ཡོད་ན་འོ་དེ་ཀ་ན་ག་ཕན་ཐོགས་ནན་མཁན་བོ་ཁེ་ཏེ་ན་ཁོང་ཚང་མ་ནན་འདུག། དཔེར་ན་ག་ང་ཏང་མི་ཞིག་གིས་ག་གཞན་ནི་དོན་ལ། ཧ་ལེ་ཡང་མེད་ན་རང་གི་ཕ་མའི་དོན་ལ། ཡང་མེད་ན་རང་གི་བཙུན་མོའི་དོན་ལ། བཙུན་མོ་ཟེར་པོ་ཅིག་ང་ཏང་ད་བཟའ་ཟླ་ཟེར་ན་ཟེར་ག་ནོག། ང་ཏང་གཞིས་མ་དེ་དོན་ལ། ཡང་མེད་ན་རང་གི་ཕྲུ་གུའི་དོན་ལ་ར་མ་བ་ལང་ཅིག་བསད་དེ་ཡོད་ན་འོ་དེ་ར་མ་བ་ལང་བསད་མཁན་ནི་རྣམ་སྨིན་གྱི་འབྲས་བུ་ཁེ་ཏེ་ན་ང་ཏང་རང་གཅིག་པོས་མྱོང་ང་ནོག། ཡིན་ནའང་བསད་མཁན་ནི་ཤ་ཁེ་ཏེ་ན་ཚང་མ་བགོས་ཏེ་ཚང་མ་སྐལ་བ་ཐོབ་བ་ནོག་ཟེར་དང་། སོང་པ་སང་ན་འོ་ད་འོ་ཟུག་གི་ང་ཏང་ཆོས་མ་ཡིན་མཁན་ཆོས་ཡིན་ན་བསམ་སྟེ་ནོར་ཏེ་ནམ་ཡང་མ་ཅོ་ཟེར་ཏེ་ནོག། ད་དེ་ན་ཙོགས་ལ་ང་ཏང་ར་མ་བ་ལང་ཅི་དང་བསད་དེ་དགེ་འདུན་ལ་ཕུལ་ལེ་ན་དེ་ཆོས་ཤིག་ག་འགྱུར་ར་ནོག་ག་ཟེར་ན་འགྱུར་ར་མེད་ནོག། ང་ཏང་བར་བར་ལ་དེ་ཟུག་གང་བསམ་སྲིད་ཅ་ནོག་པ། འོ་ད་དེ་དགེ་འདུན་ལ་ཕུལ་ན་དགེ་འདུན་ལ་ཕུལ་ན་དེ་ནི་དགེ་འདུན་ལ་དོན་དང་གསོལ་ཚིགས་ཕུལ་ཆ་བ་གི་ན་མ་དགེ་བ་ནོག། སོང་པ་སང་ན་ང་སྡིག་པ་ད་བསགས་ཏེ་མེད་འགྲོ། ང་དགེ་བ་བསགས་ཏེ་ཡོད་འགྲོ་བསམ་མཁན་ཅིག་ཡོང་སྲིད་ཅ་ནོག། སོང་པ་སང་ན་གལ་ཏེ་དགེ་བ་བསགས་ན། འོ་རྒྱུ་གཙང་མའི་གི་དགེ་བ་བསགས་དགོས་ཏེ་ནོག་མ་གཏོགས། རྒྱུ་སྡིག་པ་མི་དགེ་བ་དང་འདྲེས་ཏེ་ཡོད་མཁན་ཅིག་གི་དགེ་བ་བསགས་ཆ་ཞིག་མེད་ཀྱག་གསུངས་ཏེ་ནོག། སོང་པ་སང་ན་ད་བདེན་པ་འདི་ཡོད་ཁེ་ཏེ་ན་ང་ཏང་ཡོང་ཅེས་སི་ཉེན་ཁའམ་ཡོང་ཅེས་ལ་ཐག་ཉེ་མོ་འདུག་ག་ལེ། སོང་པ་སང་ན་ད་འོ་དེ་ཀ་ན་ང་ཏང་ནམ་སང་འོ་དེ་ཚང་མ་ཤེས་ཏེ་ག་ད་ང་ཏང་གོ་མ་ན་ཞུ་ན་ཧ་ལེ། ཁྱོད་ཀྱིས་ཟེར་པོ་ཅིག་རྒྱལ་པོ་ཁྱེད་ཉེ་རང་ང་ཟེར་པོ་ཅིག་ད་དག་ས་འདི་ཀ་ཁྱོད་ཀྱིས་ཟེར་པོ་ཅིག་ག་མགོན་པོ་ཀླུ་སྒྲུབ་ཀྱིས་ང་རང་ནང་རང་གསུངས་འདུག་བསམ་སྟེ་རོགས། ད་ང་རང་རང་ཁྱོད་ཟེར་མཁན་མིན་ན་སུ་ཡིན་ཟེར་ན་ང་རང་ཡིན་བསམ་སྟེ་འདུག་ཅེས་མ་གཏོགས། ད་དེ་རྒྱལ་པོ་བདེ་སྤྱོད་བཟང་པོ་གསུངས་ཀྱག། རྒྱལ་པོ་བདེ་སྤྱོད་བཟང་པོ་དེ་ཀ་ན་དེ་ཙ་ན་ཨི་ཟུག་ཞིག་ཅོ་མཁན་ཅིག་ཡོད་ཀྱག། ང་ད་དེ་ཟུག་མ་ན་མེད་བསམ་ཅེས་ཡོང་དགོས་བསམ་མ་ནོག། འོ་ངའང་དེ་ཟུག་ཡོང་ཅེས་སི་གོ་སྐབས་ཡོད་ཀྱག། འོ་ད་ཏན་ཏན་ཏིག་ཏིག་ཅོས་ཏེ་ངས་འོ་ཟུག་ཡོང་ན་ད་དེ་ན་ཙོགས་ལ་ང་ཏང་ཟེར་ནས་ག་ཁེ་ཏེ་ན་ཁྱོད་ཀྱིས། བྲམ་ཟེ་དགེ་སློང་ཟེར་པོ་ཅིག། བྲམ་ཟེ་ཟེར་ན་ང་ཏང་སྔར་རྒྱ་གར་གྱི་ང་ཏང་རྒྱ་གར་ཡིན་ན་སྔར་ལ་དེ་ནས་མི་ལ་རིགས་བཞི་རྩི་ཡ་ནོག་ལེ། བྲམ་ཟེའི་རིགས། རྒྱལ་པོའི་རིགས། ག་གདོལ་པའི་རིགས། འོ་ད་དེ་ན་ཙོགས་ལ་ང་ཏང་དེ་ནས་འོ་ཟུག་གི་རིགས་དེ་ནས་ག་རིགས་ཁག་མི་འདྲ་བ་ག་ཟ་རྗེ་བོ་རིགས་ཧ་ལེ། མདོར་བསྡུ་ན་རྗེ་རིགས་ཟེར་མཁན་ཅིག་རྩི་རུག་ལེ། སོང་པ་སང་ན་འོ་དེ་རིགས་ཡོད་པ་སང་ན་འོ་དེ་ན་རིགས་བྲམ་ཟེའི་རིགས་པོ་ཁེ་ཏེ་ན་དུས་རྒྱུན་ན་ང་ཏང་རིགས་བཟང་པོ་རྩི་རོགས། བདེན་པ་བྲམ་ཟེའི་རིགས་ཀུན་ཁེ་ཏེ་ན་རིག་པ་ཅན། སློབ་སྦྱོང་ཅན། རང་ཆོས་བརྒྱུད་པོ་མ་ཉམས་ས་འཛིན་མཁན། དཔེར་ན་ང་ཏང་དེ་ནས་ག་བྲམ་ཟེ་མོ་དེ་ནས་ང་ཏང་མགོན་པོ་ཀླུ་སྒྲུབ་དང་འཕགས་པ་ཐོགས་མེད་དེ་ཡུམ་གཉིས་ཀ་ཁེ་ཏེ་ན་ག་བྲམ་ཟེ་ཡི་དེ་ནས་ཨ་མ་ལེ་ཞིག་ག་འཁྲུངས་ཏེ་ནོག་ལེ། འོ་སོང་པ་སང་ན་དགེ་སློང་དང་ལྷ་དང་ནི་དེ་ན་ཙོགས་ལ་ང་ཏང་ལྷ་ཡི་དོན་དག་ག། འོ་ད་དེ་ན་ཙོགས་ལ་ང་ཏང་དེ་ནས་མགྲོན་དང་ཟེར་པོ་ཅིག་ང་ཏང་མགྲོན་པོ་ཅི་དང་དོན་དག་ག། དེ་ན་ཙོགས་ལ་ཡབ་ཡུམ་དག་ཟེར་ན་བདག་དང་ཟེར་ན་ཕ་མའི་དོན་དག་ག། བཙུན་མོ་དང་ཟེར་ན་རང་ངི་བཙུན་མོ་དོན་དག། འཁོར་ཟེར་པོ་ཅིག་ད་རང་ངི་གཡོག་པོ་ཡིན་འགྲོ། དེ་ན་ཙོགས་ལ་ད་དེ་ན་གསུངས་ཏེ་མི་འདུག་ཟེར་ན་ལྷ་དུའང་ཟེར་ཏེ་འདུག་ཨ་ལེ། ལྷ་དུའང་ཟེར་པོ་ཅིག་འོ་ད་ང་ཏང་རང་ངི་ཕྲུ་གུའི་དོན་དག་ག་སྡིག་པ་འོ་མ་བསགས། འོ་ད་དེ་དག་གི་དོན་དུ་སྡིག་པའི་ལས་མ་ཅོ། ཅོ་ན་ཅི་བོ་ནོག་ཟེར་ན་གྱོང་པོ་ང་ཏང་རང་ཅོ་མཁན་པ་ཡིན་ནོག་ཟེར། ཐོ་རས་སྡིག་པའི་ལས་ཀྱི་རྣམ་སྨིན་པོ་ནི་ཁོང་ཚང་མ་བགོས་ཏེ་བཏང་ཉན་ཅེས་མེད་ཀྱག། དེ་སྐལ་བ་ནི་ཁོང་ནན་མཁན་སུའང་ཡོང་ང་མ་ནོག། ནན་མཁན་ཡོད་ན་བཏང་ཉན་ཅེས་མེད་ཀྱག། ང་ཏང་བཏང་བསམ་ན་ཁོང་དགོས་ས་མ་ནོག་ཟེར་ཏེ་ནོག། འོ་ད་སོང་པ་སང་ན་དམྱལ་བའི་རྣམ་སྨིན་སྐལ་སྣོད་འགའ་མ་མཆིས་ཟེར་པོ་ཅིག། འོ་ད་དེ་སྐལ་བ་ཁོང་ཚང་མ་སྡིག་པའི་ལས་ཀྱི་འབྲས་བུ་སྐལ་བ་ཁོང་ཚང་མ་བཏང་ཅེས་འདུག་ག་ཟེར་ན་མི་འདུག། དག་ས་ཟ་ཅེས་འཐུང་ཅེས་ཤིག་ཡོད་ན་སྐལ་བ་ཁོང་ཚང་མ་ནན་ཉན་ནེད་ཀྱག། ལས་ཀྱི་རྣམ་སྨིན་གྱི་འབྲས་བུ་ཁེ་ཏེ་ན་སྐལ་བ་ཁོང་ཚང་མ་ནན་ཉན་ཅེས་མེད་ཀྱག། སོང་པ་སང་ན་ང་ཏང་རང་ནང་རང་གྱོང་ ཅི་བ་བཏང་ཡ་ཟེར་དང་རང་ན་རང་སྐྱེ་བ་སྟིང་མ་སྡུག་བསྔལ་མྱོང་ཅེས་སི་སྣ་ཞིག་ག་ཅི་བ་ཁྲིད་དེ་ཡ་ཟེར་དང་སོང་པ་སང་ན། ང་དང་དུས་རྒྱུན་ན་དཔེ་ཆ་མང་པོའི་ནང་གསུངས་འདུག་ག་ལུས་དང་སྲོག་གི་དོན་དུ་ཨེ་ནི་དམ་པའི་ཆོས་མ་སྤངས། ཕ་དང་མ་ཡི་དོན་དུ་སྡིག་པའི་ལས་མ་བསགས་ཟེར་ཏེ་གསུངས་ཏེ་ཡོང་འདུག་ག་ལེ། ཨོ་ད་སོང་པ་སང་ན་བདེན་པ། ཨེ་ནི་ད་ཕ་དང་མ་ཡི་དོན་དག་ག་སྡིག་པའི་ལས་བསགས་ན་ཨིན་ན་ཟུག་ང་དང་ད་ཀ་ཅེ་ཤོག་དེ་ཟུག་ཡོང་སྲིད་ཅ་ནོག་ད་ཨིན་ན་ཡང་དེ་ཐོ་རས་ང་དང་དེ་ནི་ངན་སོང་ན་སྐྱེ་ཡ་མ་ཟད་ཨེ་ནི་ཕ་མ་ཡང་ངན་སོང་ན་སྐྱེ་ཅེས་སི་དེ་ནི་ང་དང་ལས་ང་དང་རང་ན་རང་བསགས་ཏེ་བསགས་སོང་སྟེ་ནོག་ལེ། སོང་པ་སང་ན་ཨོ་ད་དེ་ཚང་མ་ང་དང་ཤེས་ཏེ་འདུག་དགོས་ཤེས་པོ་ཁེ་ཏེ་ན་བདེན་པ་ཁག་ཅན་ཡོད་དེ་ནོག་གལ་ཏེ་དེ་མེད་ན་ང་དང་ཨོ་ཟུག་དེ་ཟུག་དག་སེ་དེ་གུན་ཁེ་ཏེ་ན་ང་དང་ཡོང་ཅེས་སི་གོ་སྐབས་མ་ཉེ་མོ་འདུག་ག་ལེ། ཨོ་ད་དཔེར་ན་ང་དང་དང་དེ་རིང་ང་དང་ཚང་མ་ནོག་པ། ཨེ་ནི་ད་ཐོ་རས་དེ་འོ་ཞིག་ན་མི་ཞིག་ག་མ་ན་མགྲོན་ཅིག་དྲག་པེག་བཏང་ང་ཟན་པོ་ཅིག་ཡང་ང་དང་གྲ་སྒྲིག་པོ་ཅི་ཅོ་ནོག་ཧ་ལེ། སོང་པ་སང་ན་ད་ཨོ་དེ་ཚང་མ་ཁེ་ཏེ་ན་བདེན་པའི་ཨེ་ནི་དུས་དང་རྣམ་པ་ཀུན་ཏུ་ད་ང་དང་ཤེས་ཏེ་འདུག་དགོས་ཤེས་སྔན་ལོགས་སི་ཨེ་ནི་སྔན་ལོགས་སི་ཤེས་ཏེ་འདུག་ན་ང་དང་མིའི་བསམ་བློ་ཁེ་ཏེ་ན་མི་རྟག་པ་ཡིན་པ་སང་ན་ཅི་བས་ཏེ་འགྱུར་བ་ཐེབས་པ་ནོག་ཀུ་ལེ་ཀུ་ལེ་དག་ས་རང་ད་དེ་ཚང་མ་ང་དང་སྤང་ཉན་ན་མ་ནོག་བསམ་བློའི་ནང་ཨོ་དེ་ད་རྒྱལ་ལ་ཡིན་ཏེ་མིན་ན་ཧ་ལ་བསམ་སྟེ་དེ་ད་སྡིག་པ་དང་འདྲེས་པའི་ལས་ཤིག་ཡིན་ན་ཧ་ལ་བསམ་སྟེ་དག་ས་ན་ང་དང་བསམ་བློ་འཁོར་ཏེ་ཡོད་ན་ཨེ་ནི་ཀུ་ལེ་ཀུ་ལེ་དེ་གུན་ང་དང་སྤང་ཉན་ན་ནོག་ཀུ་ལེ་ཀུ་ལེ་ང་དང་དེ་ཡོད་ཀ་ན་ང་དང་འགྱུར་བ་བཏང་ཉན་ན་ནོག་འོ་སོང་པ་སང་ན་ཨིན་ན་ཟུག་དག་ས་ང་དང་སེམས་པོ་ཁེ་ཏེ་ན་སྐྱེ་བ་སྔན་མ་མ་བརྒྱ་ཕྲག་མང་པོ་ན་ཉོན་མོངས་པ་དང་འདྲེས་ཏེ་སྡིག་པ་མི་དགེ་བ་དང་འདྲེས་ཏེ་ཡོད་པ་སང་ན་ཨེ་ནི་དག་ས་ང་དང་སེམས་པོ་ཁེ་ཏེ་ན་དག་ས་རང་འགྱུར་བ་བཏང་ཉན་ན་ནོག་ག་ཟེར་ན་དག་ས་རང་ལས་སླ་མོ་ཅིག་ག་འགྱུར་བ་བཏང་ཉན་ན་མེད་ནོག་ཨིན་ནའང་ང་དང་གོ་མའི་ཀ་ཐོས་པའི་ཡོན་ཏན་སོགས་ཟེར་པོ་ཅིག་འོ་ད་སྔར་གྱི་སངས་རྒྱས་དང་བྱང་ཆུབ་སེམས་དཔའ་གུན་ནི་ལམ་སྟོན་ཅི་ཞིག་མཛད་དེ་འདུག་ང་དང་བསླབ་བྱ་ཅི་ཞིག་འདུག་གོ་མ་རང་འོ་དེ་ང་དང་ཉམས་ཆོག་ནང་ཚོར་དགོས་ཤེས་པོ་མ་ཁག་ཅན་ཡིན་ནོག་ཉམས་ཆོག་ནང་ཚོར་ཏེ་སྟིང་ན་ཨེ་ནི་ང་དང་དེ་ཀ་ན་ཨེ་ནི་སློབ་སྦྱོང་བཏང་སྟེ་ཨེ་ནི་བསམ་བློའང་འགྱུར་བ་ཀུ་ལེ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 ་ཐེབས་ཏེ་ཨེ་ནི་ཀུ་ལེ་ཀུ་ལེ་ང་དང་དེ་ན་སངས་རྒྱས་དང་བྱང་ཆུབ་སེམས་དཔའ་གུན་ནི་ག་ཟུག་ཞིག་ལམ་སྟོན་མཛད་དེ་འདུག་འོ་དེ་ལམ་པའི་ཀ་ན་ང་དང་འགྲུལ་ཉན་ན་ནོག་ཧ་ལེ། དཔེར་ན་ང་དང་ཕྲུ་གུ་ཆུང་ངུན་ཅིག་ག་གོ་མ་ན་ཁོ་སྐྱེས་ཏེ་མི་ལུས་ཐོབ་སྟེ་ཀྱག་གོ་མ་ན་ཁོ་འགྲུལ་ཏེ་གོམ་པ་རྒྱབ་ཤེས་ས་མེད་ནོག་ཧ་ལེ། ང་དང་གོམ་པ་རྒྱབ་སྟེ་འགྲུལ་ཤེས་མེད། ཨིན་ནའང་ཀུ་ལེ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 ་ཁོ་རང་ཚད་པོ་ལོངས་སིན་ལོངས་སིན་ལོངས་སིན་བྱོན་ན་ཁོ་ལ་འགྱུར་བ་ཐེབས་ཏེ་ཨེ་ནི་སྟིང་ན་ཁོ་ང་དང་ཚང་མ་དེ་ན་ཅོས་ཏེ་ལྡན་ཏེ་ཡོངས་ཏེ་སོང་ན་དེ་ཀ་ན་ང་དང་ཧ་གོ་རུ་བ་ལེ། འོ་ད་དེ་ན་ཙོགས་ལ་དངོས་པོ་ཅི་དང་ཅི་ཞིག་ཡིན་ན་ཡང་སློབ་སྦྱོང་ཅི་དང་ཅི་ཞིག་ཡིན་ན་ཡང་འོ་དག་ས་རང་ཤེས་ཉན་ཆ་ཞིག་དང་དག་ས་རང་དེ་ལག་ལེན་ན་ཁྱོངས་བཏང་མཁན་ཅིག་དང་དག་ས་རང་ང་དང་ཆ་ཚང་བ་ཅིག་ཡོང་ང་མ་ནོག་སོང་པ་སང་ན་ང་དེའི་བསམ་བློ་མི་རྟག་པ་ཡིན་པ་སང་ན་ང་དང་བསམ་བློ་འགྱུར་བ་ཐེབས་ས་ཡོད་པ་སང་ན་འོ་ཀུ་ལེ་ཀུ་ལེ་ང་དང་ག་ཤིང་སྡོང་ང་ང་དང་ཆུ་བླུག་མཁན་ནང་ཙོགས་ལ་ང་དེའི་བསམ་བློ་ང་དང་ཅི་དགོས་ཟེར་ཀྱག་ཟེར་ན་དུས་དང་རྣམ་པ་ཀུན་ཏུ་རྒྱུན་མ་ཆད་པ་ང་དང་བསླབ་བྱ་དགོས་ཟེར་ཀྱག་སློབ་གསོ་དགོས་ཟེར་ཀྱག་འོ་སློབ་གསོ་ཡོད་ན་འོ་ཤིང་སྡོང་ང་ཀུ་ལེ་ཀུ་ལེ་ཆུ་བླུག་གིན་བླུག་གིན་བླུག་གིན་བྱས་ན་ཁོ་ཆེན་མོ་ཆེན་མོ་སོང་ན་འབྲས་བུ་བཏང་མཁན་ནང་ཙོགས་ལ་ང་དང་སེམས་པོ་ལ་ཡང་ཀུ་ལེ་ཀུ་ལེ་ང་དང་བསླབ་བྱ་ཡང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 ་བརྒྱབ་ན་བན་ཆི་ག་ཁོའང་འགྱུར་བ་ཐེབས་ཏེ་བན་ཆི་ག་ཁོ་ལ་ཡང་ཨེ་ནི་འགྱུར་བ་ཡོངས་ཏེ་ཨེ་ནི་བདེན་པ་ཆོས་དང་མཐུན་པའི་བསམ་བློ་བཏང་ཤེས་མཁན་ཅིག་སྡིག་པ་དང་འདྲེས་པའི་ལས་ནམ་ཡང་མི་བཅོ་ཅེས་སི་བསམ་བློ་བཏང་ཤེས་མཁན་ཅིག་འོ་རང་གཞན་རོགས་གསུམ་སུ་ན་མཉམ་པོ་གང་བོ་ཞིག་ག་ཡིན་ན་ཡང་སྤེ་ར་ཟེར་བཟོ་འདུག་བཟོ་བདེ་མོ། འོ་བསམ་བློ་བཏང་བཟོ་འདུག་བཟོ་བདེ་མོ། འོ་དེ་ན་ཙོགས་ལ་ལུས་ཀྱི་བྱ་བ་དང་སྤྱོད་པ་རྣམ་འགྱུར་ཚང་མ་བདེ་མོ་བཅོས་ཏེ་སྟན་ཉན་མཁན་ཅིག་གྱུར་ན་སྟན་ཉན་མཁན་ཅིག་ང་དང་ཆད་ན་འོ་ད་འོ་དེ་ཙ་ན་ང་དང་ཅི་སོང་སྟེ་ནོག་ཟེར་ན་འོ་ཆོས་ཉན་པའི་ཕན་ཡོན་པོའམ་ཆོས་ཉན་པའི་བྱིན་རླབས་པོ་ཁེ་ཏེ་ན་ང་དང་འཇུག་སྟེ་ནོག་འོ་ཆོས་ཉན་ཉན་པའི་ང་དང་གྲུབ་འབྲས་པོ་ཁེ་ཏེ་ན་འོ་དེ་ནོག་ད་ག་མི་བཟང་པོ་ཞིག་གྱུར་ཏེ་ཨེ་ནི་ཞལ་ན་ཞལ་ཏ་མོལ་ཙ་ན་ཡང་ཁ་ངན་ཚིག་ངན་དང་མ་འདྲེས་སར་བདེ་མོ་བཅོས་ཏེ་མོལ་ཆ་ཞིག་མི་གཞན་ལ་ཡང་ལུས་ཀྱི་རྣམ་འགྱུར་སྟན་ཙ་ན་ཨེ་ནི་བདེན་པ་ཧྲོ་ཁྲག་རླུང་ནང་མཉམ་པོ་མ་སྟན་མཁན་ཅིག་གདོང་དེ་ནི་དམར་པོ་སོང་སྟེ་མ་སྟན་མཁན་ཅིག་བདེ་མོ་བཅོས་ཏེ་སྟན་མཁན་ཅིག་གྱུར་ཡོད་ན་འོ་དོ་ལུས་ཀྱི་སྦྱིན་པ་ནོག་ངག་གི་སྦྱིན་པ་ནོག་ཡིད་ཀྱི་སྦྱིན་པ་ནོག་འོ་ད་ང་དང་ལུས་དང་ངག་དང་ཡིད་ཀྱི་སྦྱིན་པ་ཟེར་པོ་ཅིག་གདོང་ང་དང་ཞལ་གདོང་ནང་དེ་ཚང་མ་མི་གཞན་ལ་བདེ་མོ་བཅོས་ཏེ་སྟན་ཆ་ཞལ་ན་ཞལ་ཏ་བདེ་མོ་བཅོས་ཏེ་མོལ་ཆ་ཚང་མ་ཁེ་ཏེ་ན་ང་དང་ཆོས་རྣམ་པར་སྒྲུབ་ལུགས་སྒྲུབ་སྟངས་ཀྱི་ཡང་ཕྱོགས་གཅིག་ཡིན་ནོག་ལེ། སོང་པ་སང་ན་ད་ང་དང་ཡི་ཀ་ན་ཨེ་ནི་དུས་ཚོད་མང་པོ་མི་ནུག་ཨེ་ནི་ཚང་མ་བདེན་པ་ཨེ་ནི་ང་དང་དག་ས་ཡི་ཀ་ན་དེ་ནི་ག་བཤེས་པའི་སྤྲིངས་ཡིག་གི་ནང་དེ་རིང་གི་བསླབ་བྱ་ཨེ་ནི་ག་འོ་ད་འཇིག་རྟེན་ཡོངས་གྲགས་ན་ཡང་ཆོས་ལ་རྩིས་ན་ཡང་ཆོས་ཨི་ཟུག་ཆོས་ཅོ་མཁན་ནི་གྲངས་ལ་བཏང་ཡིན་ན་འོ་རང་ན་རང་ཡང་བསམ་བློ་བཏང་སྟེ་སྡིག་པ་མི་དགེ་བ་དང་འདྲེས་པའི་ཆོས་མ་ཅོ་འོ་མོལ་ཏེ་ནོག་ཧ་ལེ། མདོར་བསྡུ་ན་ཕ་མ་དང་བྲམ་ཟེ་དང་ལྷ་ཀླུ་གཞི་བདག་གི་དོན་དག་གང་འོ་སྲོག་བཅད་པ་དང་མ་བྱིན་མ་ལེན་པ་དང་རྫུན་བཏང་བ་ལ་སོགས་པ་འོ་སྡིག་པའི་ལས་ནམ་ཡང་མ་ཅོ། གལ་ཏེ་འདོད་ཅོ་ན་རྣམ་སྨིན་པོ་ནི་ང་དང་རང་ཡང་མྱོང་དགོས་ས་ནོག་ཁོང་ཚང་མ་དེ་སྐལ་བ་བཏང་ཆ་མེད་ཀྱག་སོང་པ་སང་ན་འོ་ཕ་མ་སྤུན་ཟླ་ནང་མི་ལྷ་ཀླུ་གཞི་བདག་ འོ་གཉེན་དྲུང་པོ་སུའི་དོན་དག་འོ་སྡིག་པའི་ལས་མ་ན་མ་བསགས། སྡིག་པའི་ལས་མ་ན་མ་ཅོ་མོལ་ཏེ་གསུངས་ཏེ་བ་ལ། སོང་པ་སང་ན་དེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།